ໃດ? ແມ່ເຈົ້າ. ໄປພັນຫວາ? ໄປພັນບໍ່? ແມ່ເຈົ້າ. ໄອ້ຕູ້. ອ້າວ ເທື່ອດຽວ ເທື່ອດຽວ. ໂອ້ ງານການສ່ອງປາຂອງເຖົ້າຄຳສີ ອາໂລ ພີ່ນ້ອງເອີຍ ກິນບໍ່ໝົດແລ້ວ. ໂອ້ ສຸດໆໄປເລີຍ. ເກັ່ງບໍ່ເກັ່ງໃຫ້ມັນຮູ້ໄປ. ໂຕໜຶ່ງກໍໃຫຍ່ແລ້ວນີ້. ໂອ້ ຄືໄດ້ຫຼາຍແທ້. ຂອງແທ້ໃຊ່ປະ? ວ້າວ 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 ໂອ້ ປາພັນໝົດ. ໂອ້ ອ້າ ວ້າຍ. ສະບາຍດີ ແລ້ວກໍສະຫວັດດີທຸກຄົນ ຍິນດີຕ້ອນຮັບເຂົ້າສູ່ຊ່ອງອາຄານ້ອຍ ແລະ ຢູ່ກັບຊ່ອງ ອາຄາຢາມີ. ມື້ນີ້ຄືຄວາມຕັ້ງໃຈຂອງເຮົາ ຄືເຮົາຊິມາຈັບປາຢູ່ວັງພະຍານາກເນາະ ຄືໄທບ້ານເຂົາເອີ້ນວ່າວັງພະຍານາກ ກໍເລີຍວ່າເອີ້ນຕາມເຂົາຊື່ໆເນາະ. ຄືແຕ່ລະປີເຮົາມາຈັບປີລະຄັ້ງ ປີລະຄັ້ງ ແຕ່ວ່າໂດຍທົ່ວໄປປົກກະຕິເຮົາຈະມາຈັບຊ່ວງເດືອນມີນາ ເມສາເນາະ. ແລ້ວປີນີ້ຄືນີ້ ນ້ຳໜອງມາແລ້ວກໍໄປໝົດເລີຍພີ່ນ້ອງເອີຍ ບໍ່ມີ ບໍ່ມີເນາະ. ແມ່ນ ແຕ່ກີ້ມັນຈະເປັນວັງເລິກໆນະພີ່ນ້ອງ ແຕ່ວ່າຕອນນີ້ມັນຕາຍໝົດແລ້ວເນາະ ນ້ຳໜອງ ນ້ຳຫຼາຍໄປໝົດ ແລ້ວບໍ່ເຫຼືອຫຍັງເລີຍ. ກໍເລີຍວ່າເຮົາຕ້ອງປ່ຽນແຜນເນາະ ປ່ຽນແຜນເປັນຊ່ອນເອົາເນາະ ຊ່ອນປາພັນ ຄືເປັນລະດູການຈັບປາພັນນະນະ. ດຽວຊິພາສາວຄູໄປ ໃຫ້ສາວຄູເປັນຕາກ້ອງເດີ ເພາະວ່າປົກກະຕິສາວຄູກໍຈັບບໍ່ເປັນຢູ່ແລ້ວນະ ເປັນຈັ່ງໃດ. ແລ້ວກໍຄືສິ່ງທີ່ເຮົາໄດ້ ຄືໄດ້ມາກໍຄື ນີ້ ມີໝາກພະເຈົ້າຫ້າອົງຕົກບັກຫຼາຍ. ດຽວຊິຫາເວລາມື້ໜຶ່ງມາເກັບເອົາເດີພີ່ນ້ອງເອີຍ. ເຫັນບໍ່? ນີ້ຄືໝາກພະເຈົ້າຫ້າອົງເນາະ ຢູ່ວັງ ອັນນີ້ຈະເປັນວັງເກົ່າເດີ ເປັນໝາກພະເຈົ້າຫ້າອົງໝົດພີ່ນ້ອງ. ອູ້ ຫຼາຍສຸດ. ດຽວມື້ໃດມື້ໜຶ່ງເຮົາຊິມາເກັບເນາະ ຫຼາຍອີ່ຫຼີ. ໂອເຄ ເຂດນີ້ຈະເປັນເຂດແບບວ່າ ເປັນແຕ່ຕົ້ນໄມ້ໃຫຍ່ໆ ເຫັນບໍ່? ໂອ້ ໄດ້ເວລາຈັບປາພັນກັນແລ້ວ. ວ່າກັນວ່າເປັນປາພັນ ເປັນປາແບບວ່າປາດອຍເນາະ ເປັນປາທີ່ແຊບທີ່ສຸດເລີຍ. ນີ້ຄືຕົ້ນໝາກພະເຈົ້າຫ້າອົງເດີ ບັກໃຫຍ່ໆ ເຫັນບໍ່? ໂອ້ ສູງ. ໂອເຄ ໂອເຄ ທຸກຄົນ ຕອນນີ້ເຮົາຊິໄປຈັບປາກັນ. ນີ້ ໄດ້ກິນບໍ່ມື້ນີ້? ໄດ້ກິນ ໄດ້ກິນ ໄດ້ກິນແນ່ນອນ. ດຽວລໍຕິດຕາມ. ເຈົ້າພໍ່ຫາປາ. ນີ້ ໂອ້ຍ ຮະ? ເຈັບໝົດ. ເອີ ປາພັນ ດຽວເສຍເບິ່ງ. ໂອ້ຍ ລະດູການຈັບ ລະດູການຈັບປາພັນນີ້ ສາມໂຕພຸ້ນນະນີ້. ບໍ່ເກັ່ງ ໃຫ້ມັນຮູ້ໄປ ສາວຄູ. ເອົາ ຄິດວ່າບໍ່ໄດ້ກິນແລ້ວເດ້ມື້ນີ້ນະ. ໜຶ່ງ ສອງ ເຮົາຊິມາອັດຄອນເອົາຊີ້ນະເນາະ. ໂອ້ ມີແຕ່ ນີ້ ໝາກອັນນີ້. ໂອ້ ໂອ້ ພີ່ນ້ອງເອີຍ ນີ້ ໂຕນີ້ກໍແຊບ ພີ່ນ້ອງເອີຍ. ອໍ ຄືມີຫຼາຍແທ້. ນີ້ ເຫັນບໍ່? ບໍ່ເຫັນມີປາ ບາດດຽວ ສີ່ໂຕ. ງຽບຢູ່ເມື່ອກີ້ນະ ງຽບແບບບໍ່ມີປານະ ແຕ່ວ່າມີໄດ້ແລ້ວ. ເອົາໃສ່ນີ້ກໍໄດ້ເນາະ. ອຸ້ຍ ຄັນແມ່ນຢູ່ບ້ານເຮົານີ້ນະ ຄັນແມ່ນຢູ່ບ້ານສາວຄູນີ້ໄດ້ສີ່ໂຕນີ້ ເຂົາດີໃຈສຸດແລ້ວ. ໃສ່ນີ້ເອົາເນາະ ໄປມາກິນ. ດຽວປູໃສ່ນີ້ເອົາເນາະ. ໂອ້ ເກັ່ງໆ ເຖົ້າຄຳສີ ເຈົ້າພໍ່ຫາປາໄດ້ນີ້. ເຖົ້າຄຳສີ ຜູ້ໃດຢາກກິນປານີ້ມານຳອ້າຍຄຳສີໂລດ. ໄດ້ແນ່ນອນເນາະ. ບໍ່ມີກໍໃຫ້ມັນມີນະ. ເອີ ປາພັນລະ. ເອີ ອາລູ ປາພັນ. ໂອ້ຍ ອັນນີ້ບໍ່ ປາພັນຕິບໍ່? ບໍ່ແມ່ນ ກໍມັນລະດູນີ້ເປັນລະດູຫາປາພັນ. ອໍ ໂອ້ ສຸດໆໄປເລີຍພີ່ນ້ອງເອີຍ. ອຸ້ຍ ທຳໄມເຍອະຢ່າງນີ້? ຂະໜາດເອົາແຕ່ສອງເທື່ອຊື່ໆໄດ໋ນີ້ ຊ່ອນແຕ່ສອງເທື່ອ. ດຽວຊ່ອນອີກເນາະ. ຊ່ອນອີກມີອີກ ບໍ່ວ່າຕິຊິມີປານນັ້ນ. ມີຫຼາຍ. ມາເພຍໝໍເຮົາຈົນ ມັນກໍທຸເລວະເນາະ. ເພຍວະ. ໂອ້ ປາ ອັນນັ້ນ ໝາກພະເຈົ້າຫ້າອົງເຕັມ. ເຫັນແລ້ວ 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 ເຫັນແລ້ວ. ດຽວຢູ່ພີ້ນະ ບັກຫຼາຍນະ ມັນເຂົ້າ. ໂອ້ ໂອ້ຍ ໂອ້ ມັນເຂົ້າໄປຢູ່ຫັ້ນເນາະ. ເອີ ໄປ. ເອົ້າ ເຮົາເອົາແຕ່ບ່ອນດຽວນີ້ ກໍຊ້ຳຊິກິນຕິບໍ່? ໂອ້ ພີ່ນ້ອງເອີຍ. ໂອ້ ມີຫວາ ມີຕົວກົບ. ຮະ? ກົບ ມີກົບໄດ້ເທີ. ອຸ້ຍ ຕື່ນເຕັ້ນ. ຂະໜາດແຕ່ບໍ່ໄດ້ຊ້ອນໄດ໋ນີ້. ໂຕກົບໂດດອອກແລ້ວ ມີໂຕ ໂອ້ຍ ໂອ້ຍ ມີໂຕກົບ. ບໍ່ໂດດເທື່ອນີ້ ນ້ອງບໍ່ເຫັນມັນໂດດ. ອະນຸຍາດເກັບຊິບກ່ອນ. ໂຕກົບເດ້ ໂຕຂຽດ. ກົບ ກົບ ກົບວ່າ ກົບນ້ອຍ ນີ້ ເອີ ປາພັນ ໂອ້ໂຫ ນີ້ ໂອ້ ໃຫຍ່ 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 ໂອ້ຍເນາະ ເກັ່ງເດ້ວ່າ ເກັ່ງ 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 ເກັ່ງເນາະວ່າ ໂອ້ ສຸດຍອດ ສຸດຍອດ ເກັ່ງເນາະ ນີ້ບໍ່ກິນໄດ້ລະເດ້ ສ່ຳນີ້ກໍໄດ້ ເກັ່ງເນາະ ເກັ່ງເນາະ ເກັ່ງ ເກັ່ງ. ໂອ້ ເກັ່ງນີ້ຫວ່າ ເມື່ອກີ້ລອຍໄປອີກນະຢູ່ເທິງ. ບໍ່ເປັນຫຍັງ ໄດ້ຈັບໄດ້ໝົດ. ເອີ ໂອ້ໂຫ ໂອ້ໂຫ ໂອ້ຍ ແມ່ນຫຍັງຄືຢູ່ຈັ່ງນີ້? ນີ້ບັກຫຼາຍໂຕ ປົກກະຕິເຮົາຫາແທ້ຫາວ່າໄດ້ເນາະ. ເອີ ນີ້ 3 ບາດນະ ເສຍເບິ່ງ. ໂອ້ ຄືວ່າ ອັນນີ້ຫາກໍມາຊື່ໆເດ້ທຸກຄົນ. ໂອ້ຍ ພໍດີມາຮອດແລ້ວກໍຊ້ອນເລີຍນະເນາະ. ໂອ້ ສອງ ອາລູ ໄປ ໄປ ໂອ້ ສອງ ສາມ ອາລູ ສີ່ ໂອ້ ເພາະວ່າມັນມາຢູ່ພີ້ຍ້ອນຫຍັງ? ຍ້ອນວ່າໜອງມັນປະປາຍໝົດແລ້ວ ແລ້ວກໍມັນກໍກະແຈກກະຈາຍໄປແບບນີ້ແຫຼະ ຂຶ້ນມາເນາະ. ໂອ້ ເກັ່ງເລີຍວ່າລູກພໍ່ ເກັ່ງ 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 ໂອ້ ບໍ່ໃສ່ອັນນັ້ນຫວາ ໃສ່ຢູ່ຫັ້ນດູ ດຽວມັນຊິຂວາງນະ ຫວາ. ແຕ່ວ່າພີ້ກໍມີຮູຫັ້ນນະ. ເອົາຊັ້ນກໍຢ່າຢູ່ ຂອບເດ້ ລະວັງເອົາ. ໂອ້ ໄດ້ມື້ 2 ບາດ. ໂອ້ 2 ບາດໄດ້ສ່ຳນີ້ນະ ບໍ່ແມ່ນໂຕນ້ອຍໆໄດ໋ນີ້ ໂຕໜຶ່ງຫັ້ນນະ ໂຕນ້ອຍນີ້ກິນໄດ້. ໂກໂປນີ້ນ້ອຍເນາະ ກົບ ເບິ່ງກ້ອງໂກໂປແລ້ວກໍມັນນ້ອຍຊື່ໆ ທີ່ຈິງມັນບໍ່ໄດ້ນ້ອຍເດີນີ້ ນີ້ ສ່ຳນິ້ວສາວຄູເລີຍນະ ສ່ຳນິ້ວເລີຍ ເບິ່ງແມ່ ໂອ້ ໂອ້ຍ ສະອອນເດ້ ມີແຕ່ຂອງແຊບ. ອ້າວ ບໍ່ໄດ້ໄປໄກເນາະ. ເກັ່ງໆ ໂອ້ ມັກເຂົາເຈົ້າຫາອອກເລີຍ ມາເຕົ້າ ຂາຍແມ່ເດ້ ໄປຊື້ຢູ່ບໍ່ແມ່ນະ. ອາໂລ ຊ້ອນເທື່ອໜຶ່ງໄດ້ສອງສາມໂຕ ມີແຕ່ຫວດ ແຕ່ຫວດນີ້ບໍ່ລະນ້ອຍພຸ້ນ. ອ້າວ ອີ່ຫຍັງ? ວ້າວ ອີ່ຫຍັງ? ວ້າວ ອີ່ຫຍັງ? ວ້າວ ໂອ້ ປາພັນໝົດ ໂອ້ ອ້າວ ວ້າຍ ເອົາ ແມ່ນຫຍັງຄືມີຫຼາຍຈັ່ງນີ້? ໂອ້ ເປັນຕາງົງແທ້ ແທ້ ງົງເດ້ນີ້. ປົກກະຕິເຮົາຊ້ອນປານີ້ ໄດ້ຊ້ອນເທື່ອໜຶ່ງໄດ້ໂຕໜຶ່ງ ຫຼືວ່າບາງເທື່ອນີ້ບໍ່ໄດ້ເລີຍໄດ໋. ບໍ່ໂຫຍ ບໍ່ມີຜູ້ໃດມາ ເຂົ້າໃຈບໍ່? ແຕ່ວ່າມື້ນີ້ຄືບ້າ ບາດໃດບາດນັ້ນ. ເກັ່ງເລີຍວ່າ ຢູ່ນຳເຈົ້າພໍ່. ເອົາມາ ເອົາຢູ່ ເອົາ ຍັງນີ້ຄືຫຼາຍແທ້ເນາະ ເປັນຕາງົງແທ້. ບໍ່ງົງ ບໍ່ງົງ ບໍ່ງົງລູກພໍ່ ເຈົ້າພໍ່ເດ້ເນາະ. ເຈົ້າພໍ່ຫາປາ. ໂອ້ ອ້າວ ເທື່ອໜຶ່ງໄດ້ສ່ຳນີ້ ວ້າ ສ່ຳຊິກິນ. ໂອ້ ປາພັນໄດ້ ບໍ່ແມ່ນປາທຳມະດາເດ້ນີ້. ປາລາຄາແພງເດີໂຕນີ້ເດີ. ກວ່າຊິໄດ້ປາພັນນີ້ບໍ່ແມ່ນງ່າຍເດ້ ເພາະວ່າປາພັນເປັນປາທີ່ສະຫຼາດນະ. ເຮັດນຳຄົນ ໆ. ແມ່ນ ມັນຫາຍຕົວໄດ້ໄດ໋ນີ້. ແຕ່ວ່າສຸດຍອດ ອາຂະນ້ອຍ ສັ່ງຈັບ ບໍ່ໄດ້ຫຍອງເດີນີ້ ບໍ່ໄດ້ຫຍອງເດີ ແຕ່ວ່າຊີວິດຈິງຫາປາເກັ່ງນະ ແຕ່ວ່າຕັດພາບມາທີ່ฉัນ ໂອ້ ໄດ້ວະ ມາເຕົ້າເອີຍ ອາເຜຍໂບເອີຍ ອາເຜຍໂບ ອາເຜຍຢູ່ ໂອ້ ຕາຍ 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 ຄືວ່າໃຫຍ່ປານນີ້ ມີຫຼາຍປານນັ້ນ. ໂອ້ ນີ້ຢູ່ນີ້ຊື່ໆເດ້ນີ້ ບ່ອນນ້ຳຕົກ ນ້ຳຕົກມານ້ອຍໆນີ້ນະ. ໂອ້ ບໍ່ນີ້ບໍ່ຄິດບໍ່ຝັນວ່າຊິ ເອົ້າ ຊິຊ່ອນປາແບບນີ້ໄດ້ນະ. ສຸດຍອດຂອງການຫາປາ ຢູ່ໃສກໍໄປໝົດ. ເອົາວິທີຫາປານະນັ້ນ. ອາໂລ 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 ສຸດຍອດ. ມີບໍ່? ບໍ່ມີ ບໍ່ມີເນາະ. ມີຕະຫຼອດ. ໂອ້ຍ ພະຍານະ ລູກພໍ່ ພະຍານະ ລູກພໍ່ ກໍຊິໄດ້ມານະ ຍາກນະ ລູກພໍ່. ລູກພໍ່ ໄປແລ້ວ ມັນໄປແລ້ວ ລູກພໍ່. ລູກພໍ່ ໄດ້ເສີຍ. ໂອ້ ມີຫຍັງ? ໂອ້ ມີຫຍັງ? ເປັນຫຍັງ? ເທື່ອດຽວ ໂຕດຽວ ເທື່ອດຽວມັນໄດ້ຫຼາຍໂຕນະ ໄດ້ຫຼາຍໂຕບໍ່? ໂອ້ ວ້າວ ໂອ້ ຄືໄດ້ຫຼາຍແທ້. ນີ້ ຂອງແທ້ນີ້ຫວ່າ ອາລູ ຂອງແທ້ນີ້ຫວ່າ ຂອງແທ້ ຂອງແທ້. ໂອ້ຍ ເກັ່ງ ເກັ່ງ ເກັ່ງ. ຄືວ່າມີປາພັນຫຼາຍແທ້ຫວາຢູ່ນີ້? ມີແຕ່ປາພັນເນາະ ບໍ່ມີປູ ບໍ່ມີຫຍັງເລີຍ. ປູມີ ມີບໍ່? ມີ ແຕ່ວ່າບໍ່ໄດ້ເຫັນເທື່ອ. ມື້ນີ້ຄືເຮົາບໍ່ເຫັນປູເທື່ອເດີ ມີແຕ່ປາພັນ ປາພັນຫຼາຍໆ ຈົກເທື່ອໃດມີເທື່ອນັ້ນ ໄປຊ່ອນເທື່ອໃດໄດ້ເທື່ອນັ້ນ. ໂອ້ ສຸດຍອດ ສຸດຍອດ. ຈັບປານີ້ໄວ້ໃຈຂ້ານ້ອຍວ່າຊັ້ນ. ໝາກເຮືອເສຍ ບໍ່ມີຫຍັງ ບໍ່ມີຫວາ? ມີ ແຕ່ວ່າບໍ່ຊ່າງເຂົ້າໄປ ບໍ່ເຂົ້າໄປ. ມັນເລິກເນາະ ມັນເລິກ ບໍ່ເປັນຫີນ. ໂອ້ ຊ່ອນສີ່ຫ້າບາດນີ້ໄດ້ ໄດ້ປະມານນີ້. ໂອ້ ອາໂລ ຕ້ອງໄດ້ຂຶ້ນໄປ. ຢູ່ນີ້ມີນ້ຳຕົກເດີ ແຕ່ວ່າບໍ່ມີນ້ຳເດີທຸກຄົນ. ມີນ້ຳຕົກແຕ່ບໍ່ມີນ້ຳ. ເອີຍຢາ ໂອ້ ຫາໄປທຸກທີ່ທຸກບ່ອນ. ນ້ຳຫ້ວຍແຕ່ລະຫ້ວຍນີ້ໄປໝົດ ສາຍນ້ຳແຕ່ລະສາຍເຮົາໄປໝົດ. ບໍ່ມີຫ້ວຍໃດທີ່ບໍ່ຮູ້ຈັກ. ໄປໝົດແລ້ວ. ຂະໜາດຢູ່ພື້ນທີ່ນີ້ແທ້ໆ ເຂົາຍັງຮູ້ໝົດ. ໄມ່ມີ. ອ້າວ ຊິຂຶ້ນໄປຫວາ? ບໍ່ ພໍເນາະ ມັນສູງໂພດ. ເອົາລະ. ໂອ້ ຢູ່ໃນກ້ອງຄືວ່າບໍ່ສູງເດ້ ແຕ່ວ່າທີ່ໂຕຈິງຄືສູງແຮງ. ນີ້ ຕອນນີ້ເຮົາກໍໄດ້ສ່ຳນີ້ລະເດີ. ໄດ້ຫຼາຍເຕີບ ດຽວໃຫ້ເບິ່ງ. ນີ້ທຸກຄົນ ມີປາພັນຢູ່ຫັ້ນ. ມັນຄິດວ່າຫຼີເຮົາຢູ່ເດ້ນີ້ ທີ່ຈິງມັນອອກມາທາງພີ້ ຮູ້ໄໝ? ໂອ້ຍ ເປັນໄປໄດ້ໄດ໋ນີ້. ເອົາບໍ່ໄດ້. ເອົ້າ ໂອ້ ສັນຈັບເອົາຢູ່ຫັ້ນເລີຍກໍດີ. ໂອ້ ແຕ່ວ່າ ໂອ້ຍເນາະ ໄດ້ແຕ່ຕົວນ້ອຍແທນ ໄດ້ຕົວນ້ອຍແທນ. ໂອ້ຍ ຕົກລະ. ໂອ້ ເອົາອີກ ມີບໍ່? ອາລູ ໂຄດໃຫຍ່ ສ່ຳປາກັ້ງເລີຍ. ປາໂທ້ ຢູ່ໃນໂກໂປຣນີ້ມັນຈະນ້ອຍນະ ແຕ່ວ່າໂຕຈິງຄືໃຫຍ່ແຮງ. ວ້າວ ດຽວໆ ລະວັງ ລະວັງຕົກ. ໂອ້ ມາເອົານັ້ນມາ ເອົາ. ອຸ້ຍ ທຳໄມເຍີະຢ່າງນີ້? ໂອ້ ເກືອບປ່ອຍໄປແລ້ວນີ້. ໂອ້ ນີ້ ໄດ້ຫຼາຍເຕີບ. ນີ້ ໂອ້ ອະໄລ? ແມ່ເຈົ້າ ປາພັນຫວາ? ປາພັນບໍ່? ແມ່ເຈົ້າ ໄອ້ຕູ້ ອາລູ ເທື່ອດຽວ ເທື່ອດຽວ. ໂອ້ ຄືໄດ້ຫຼາຍໂຕແທ້ ສອງ ສີ່ ຫ້າ ສຸດຍອດວິທີ ສຸດຍອດ ອາລູ ອາວຸດ ອາວຸດ ອາລູ ອັນນີ້ຄືເຮົາຫາປາບໍ່ໄດ້ດົນເດ້ທຸກຄົນ 10 ນາທີກໍບໍ່ຮອດບໍ່ຈັກໂຕນີ້ ນີ້ ພໍດີເຮົາມາຖືກບ່ອນມັນຫັ້ນນາ. ໂອ້ຍ ສຸດຍອດ ສຸດຍອດ ເຖົ້າຄຳສີ. ມີບໍ່? ຄືຫຼາຍແທ້ ຕົວດຽວ ຕົວໃຫຍ່ ນະ ນີ້ໃສ່ ອາລູ ໂຕໃຫຍ່ ໂຕໃຫຍ່ ໂຕດຽວກໍອີ່ມເລີຍ ປາໂທ້ ໂອ້ ລາຍເສືອເດີ. ທຸກຄົນ ຕອນນີ້ດຽວເຮົາຊິໃຫ້ເບິ່ງຜົນງານຂອງເຮົາເນາະ ຜົນງານການຊ່ອນປາຂອງເຮົາ ນີ້ຄືຈັບປາດ້ວຍມືເປົ່າ ຊິວ່າມືເປົ່າກໍບໍ່ແມ່ນ ນີ້ໃສ່ຕົວນີ້ເນາະ ວິງ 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 ນີ້ ແຂ່ງອັນອື່ນກໍຂ້ອຍຍອມແພ້ ແຕ່ວ່າແຂ່ງຈັບປານີ້ມາໂລດ ຈັບປາດອຍເດີ ສຸດຍອດເລີຍແຫຼະ. ດຽວຊິໃຫ້ເບິ່ງຜົນງານຂອງເຮົາກ່ອນ ເດີ ຄູກຽມຖ່າຍເດີ ກຽມເດີ. ເອົ້າ ກໍແມ່ນລະຕົວະ ຍົກໂຕະກໍໄດ້ ດຽວເບິ່ງຜົນງານເຮົາເດີ ກຽມເລີຍຄູ ໄດ້ປະມານ 2 ໂລ. ໂອ້ ນີ້ຄືໜ້າ ແບບວ່າຊ່ວງລະດູທີ່ຈັບປາພັນ ໂອ້ຍ ແປັບໜຶ່ງບໍ່ເຫັນ ຕົກຫວາ? ເອົ້າ ໂອ້ ມາເບິ່ງຜົນງານເຮົາພີ່ນ້ອງເອີຍ ນີ້ຄືຜົນງານການສ່ອງປາຂອງເຖົ້າຄຳສີ ອາໂລ ພີ່ນ້ອງເອີຍ ກິນບໍ່ໝົດແລ້ວ ໂອ້ ສຸດໆໄປເລີຍ ເກັ່ງບໍ່ເກັ່ງໃຫ້ມັນຮູ້ໄປ ໂຕໜຶ່ງກໍໃຫຍ່ແລ້ວນີ້ ໂຕໜຶ່ງກໍ ປະມານ 2 ໂລ ເຮົາກະວ່າປະມານ 2 ໂລເນາະ. ໂອ້ ໂອ້ ແຕ່ລະໂຕນີ້ນະບໍ່ທຳມະດາເດີ ອັນນີ້ຊ້ຳປາກັ້ງເລີຍເນາະ. ແມ່ນ. ໂຕນີ້ຄືເປັນປາທີ່ແຊບທີ່ສຸດແລ້ວໃນດອຍນີ້. ໂອ້ ແລ້ວກໍເປັນປາທີ່ສະຫຼາດ ແລ້ວກໍສະອາດອີກ. ມັນຢູ່ບ່ອນທີ່ມີແບບວ່າປາອຸດົມສົມບູນເນາະ ນ້ຳສະອາດ ບ່ອນທີ່ມີສານເຄມີມັນຈະບໍ່ຢູ່ໂຕນີ້ເນາະ ບ່ອນເປັນແບບປ່າເລິກໆດອກມັນຈະຢູ່. ນີ້ຄືປາດອຍເດີ ປາພັນ ປາພັນ. ອາໂຍ ອາມາດາວ ເອີຍ ເພຍຍິວ ເຢຍຍິວ. ນີ້ຄືຊ່ອນປູ ຄືຫຼາຍໆຄັ້ງເຮົາບອກຕະຫຼອດເນາະ ຕາມທຳນຽມຂອງອາຄາແຕ່ກີ້ແລ້ວ ຜູ້ຊາຍຊິບໍ່ຊ່ອນປາ ຜູ້ຊາຍຊິບໍ່ຈັບສະວິງນະ ເຂົາຈະຈັບແຕ່ໄພ້ປືນເນາະຢ່າງດຽວ. ແຕ່ມາເຖິງປັດຈຸບັນນີ້ມັນປ່ຽນໄປ ເພາະວ່າຂ້ອຍມັກເນາະ ວິຊານີ້ໄດ້ມາຈາກແມ່ເນາະ. ອາມ່າເພິ່ນເປັນຜູ້ແບບວ່າຫາກິນເກັ່ງນະ ຊ່ອນປາ ຊ່ອນປູ ຊ່ອນປາເກັ່ງເນາະ ກໍເລີຍວ່າໄດ້ວິຊາອັນນັ້ນມາ ວິຊາຈັບປານຳອາມ່າເພິ່ນ. ອາໂລ ສຸດໆໄປເລີຍ. ນີ້ຄືຜົນງານຂອງເຮົາ ປະມານ 2 ໂລ ຢ່າງທີ່ບອກໄປທຸກຄົນ. ໂອເຄ ຕອນນີ້ເຮົາກໍໄດ້ເວລາກັບບ້ານກັນແລ້ວ. ດຽວອາມ່າເພິ່ນຊິຕົກໃຈ ບາດໂອ້ ລູກຊາຍເພິ່ນຄືໄດ້ຫຼາຍແທ້ ແຮ່ງວ່າສັ່ງຍ້ອງເດ້. ໂອ້ ພີ່ນ້ອງເອີຍ ຖ້າວ່າໃສ່ຂອງນີ້ເຕັມເລີຍແຫຼະ. ໃສ່ເບິ່ງ ເພາະວ່າຊິໄດ້ໃສ່. ນີ້ຄືວິຖີຊີວິດເນາະ ວິຖີຊີວິດຂອງ ຂອງເຮົານີ້ແຫຼະ ແຕ່ລະມື້ກໍເຮົາຈະຫາກິນ ເຮົາຈະເພິ່ງພາປູປາແບບນີ້ເນາະ ແຕ່ວ່າບໍ່ໝາຍຄວາມວ່າແບບເຮົາຫາກິນແບບຕາມເປັນຕາມເກີດຈົນແບບບໍ່ມີກົດບໍ່ມີຂໍ້ຫ້າມອີ່ຫຍັງ ບໍ່ແມ່ນເນາະ ຄືລະດູມັນອອກປາອອກໄຂ່ ເຮົາກໍບໍ່ຫາເນາະ ຄືພວກສັດປ່າຫຍັງກໍແລ້ວເນາະ ຊ່ວງທີ່ປະສົມພັນເນາະ ເຂົ້າຊ່ວງໜ້າຝົນເນາະ ເດືອນ 6 ຫາເດືອນ 10 ເນາະ ເຂົາຊິບໍ່ຫາກັນແລ້ວ ຢູ່ພີ້ເຂົາກໍຮູ້ເນາະ ເຂົາມີກົດຂອງເຂົາເນາະ. ນີ້ຄືຕາບໃດທີ່ເຮົາຍັງແບບວ່າຮູ້ຫາກິນເນາະ ຮູ້ຫາກິນແບບວ່າແບບຍາວນານຫັ້ນນະເນາະ ມັນກໍຊິມີໃຫ້ເຮົາກິນຈົນຕໍ່ໆໄປເນາະ ແຕ່ວ່າຕາບໃດທີ່ເອົາໄຟຟ້າ ເອົາສານເຄມີ ເອົາແມ່ນຫຍັງມາໃສ່ໃຫ້ມັນເນາະ ມື້ນັ້ນແຫຼະມັນຈະໝົດໄປເນາະ ສັດປ່າເນາະ. ເພາະສະນັ້ນຝາກໄວ້ເນາະ ກິນກໍແບບກິນໃຫ້ເປັນເນາະ. ໂອເຄ ຝາກໄວ້ທຸກຄົນ ຜູ້ໃດມັກກໍຢ່າລືມເນາະ ກົດໄລກົດຕິດຕາມຊ່ອງອາຄານ້ອຍ ແລ້ວກໍຊ່ອງອາຄາຍາມິໄວ້ເດີ ເວລາພວກຂ້ອຍລົງຄລິບເນາະ ຈະໄດ້ເຫັນເນາະ. ໂອເຄ ແລ້ວເຈີກັນໃໝ່ໃນຄລິບໜ້າທຸກຄົນ ສະບາຍດີ.